ຄືພວກທີ່ຊົງຊານເປັນແລ້ວ ເຮັດເປັນແລ້ວ ຮູ້ລົມໄດ້ແລ້ວ ມີອຸນາໂລມເກີດຂຶ້ນ ຫຼືອາການປີຕິຢ່າງໃດຢ່າງໜຶ່ງເປັນແລ້ວ ພະຍາຍາມເຮັດໃຫ້ມັນໝັ້ນຄົງຢູ່ໃນອາລົມຈິດສຸດທ້າຍ. ສຸດທ້າຍນີ້ກ່ອນທີ່ຊິຫຼັບ ອາລົມຈິດສຸດທ້າຍກ່ອນທີ່ຊິຫຼັບ ໃຫ້ມັນເກີດຄວາມເຄີຍຊິນ. ໃນຂະນະເຮົາຫຼັບ ສ່ວນມາກກໍຄືບໍ່ຝັນ ຊິບໍ່ຄ່ອຍຝັນດອກ ມັນຊິນິ່ງງຽບໄປເລີຍ ງຽບ. ເວລາຝັນມັນກໍມີຢູ່ດອກ ແຕ່ວ່າບໍ່ໃຫ້ໄປຖືເອົາເປັນຈິງເປັນຈັງໃດໆທັງສິ້ນ. ຜູ້ຝັນກໍມີຢູ່ ແຕ່ວ່າຢ່າໄປຄິດວ່າມັນຈິງ. ນັ້ນແຫຼະ ອາລົມຈິດແລກໃນການກ່ອນທີ່ຊິລຸກກໍເໝືອນກັນ ພະຍາຍາມທຳຄວາມໃຫ້ມັນຕັ້ງໝັ້ນ ໃຫ້ມັນໝັ້ນຄົງໃນຄຳວ່າຊານ ເພັ່ງຢູ່ໃນອາລົມຈິດອັນເປັນໜຶ່ງ. ໜຶ່ງນີ້ຈະຕ້ອງເປັນອຸເບກຂາເທົ່ານັ້ນ ຈັ່ງໜຶ່ງໄດ້. ຖ້າພໍໃຈກັບບໍ່ພໍໃຈມັນໜຶ່ງບໍ່ໄດ້ ມັນເປັນສອງ. ນີ້ແຫຼະຄືພວກທີ່ຊົງຊານເປັນແລ້ວ ຫຼືພວກທີ່ບໍ່ທັນເປັນ ບາດນີ້ ຖ້າຊິເວົ້າເອົາຕອນອາລົມຈິດແລກ ຫຼືຈິດແລກ ຫຼືຄວາມຄິດແລກທີ່ເຮົາຄິດເຖິງ ຕື່ນນອນມາປັບນີ້ ຕາມຄວາມເຄີຍຊິນແລ້ວ ມັນຊິຄິດເຖິງເງິນ ເຖິງງານ ເຖິງໝ່ອງທີ່ຊິໄປ. ນີ້ ປົກກະຕິຂອງຄົນທີ່ເປັນແບບນັ້ນ ຕື່ນປັບໄປທຳງານໂລດ ໄປຫາຜູ້ນັ້ນ ໄປຫາຜູ້ນີ້ ໄປຫາເງິນ. ນັ້ນແຫຼະ ມັນຊິອອກໄປທາງນັ້ນມາກທີ່ສຸດ. ຄົນທີ່ບໍ່ເຄີຍຝຶກອົບຮົມ ຄົນທີ່ບໍ່ເຄີຍໄດ້ຍິນຟັງທຳ ທີນີ້ກໍຝຶກຫັດຕົວເອງ ອາລົມຈິດແລກ ຫຼືຄວາມຄິດແລກທີ່ຕັ້ງເອົາໄວ້ເປັນໜຶ່ງ. ຖ້າຜູ້ຊົງຊານບໍ່ທັນເປັນ ກໍທຳຄວາມເຄົາລົບນອບນ້ອມພະພຸດທະເຈົ້າ ຄືເຮົາເອົາຄວາມຄິດເຖິງແລກ ໄປຄິດເຖິງພະພຸດທະເຈົ້າ ຄືຈັ່ງສອນໃຫ້ສະເໝີຢູ່ດອກ ອັນນີ້ ນະມັດຖຸພຸດທານັງ ນີ້ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະພຸດທະເຈົ້າທຸກໆພະອົງ. ນະມັດຖຸໂພທິຍານ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະໂພທິຍານອັນເປັນເຄື່ອງຕັດສະຮູ້. ນະໂມວິມຸດຕານັງ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ຫຼຸດພົ້ນ ໝາຍເຖິງພະອະລະຫັນ. ນັ້ນແຫຼະ ນະໂມວິມຸດຕິຍານີ້ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ພົ້ນໄປແລ້ວ ນິບພານ ອະລະຫັນ ກໍວ່າໄປ. ແຕ່ນີ້ເປັນຄຳແປໃຫ້ ເຮົາເວົ້າສັ້ນໆກໍໄດ້ ນະມັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ. ແຕ່ຫຼວງພໍ່ເຕີມເອົາເອງ ຕື່ມເອົາເອງ ນະໂມສັບພັນຍຸຕຍານະ ພຸດທະສັງ ມັງຄະລັງ ໂລເກ ເມຕັນຈະ ສັບປະໂລກັດສະມິງ ມານະສຳພາວະເຍ ອະປະລິມານັງ ພຸດໂທ ກຳມັດທາໂມ ກຳມະຈຸຕິ ສຳພຸດໂທ. ສຳລັບຜູ້ຊົງຊານບໍ່ທັນໄດ້ ບໍ່ທັນໄດ້ເປັນ ກໍພະຍາຍາມນຶກເປັນອາລົມຈິດແລກ ຫຼືຄວາມຄິດແລກ ຕັ້ງຕົ້ນແລກ. ເຮົາຕັ້ງຕົ້ນແລກໄວ້ແລ້ວ ຫຼາຍໆຢ່າງ ມັນກໍເປັນຊານອັນໜຶ່ງ ຈັກວ່າລະ ການເພັ່ງຢູ່ໃນຄວາມຄິດດຽວເໝືອນກັນ ແຕ່ວ່າມັນທັນໄດ້ປີຕິເກີດຊື່ໆ ແຕ່ວ່າກໍເປັນຢູ່ ບໍ່ແມ່ນວ່າບໍ່ເປັນ ໝາຍເຖິງການຕັ້ງຈິດໝັ້ນຢູ່ໃນຄວາມຄິດດຽວ. ນັ້ນແຫຼະ ຈັ່ງວ່າສວດເຮັດໃຫ້ມັນຄ່ອງຊະ. ແມ່ນຜູ້ຊົງເປັນແລ້ວ ຢາກສວດເພີ່ມເຕີມກໍສວດໄດ້ທັງນັ້ນ. ເຮັດເປັນແລ້ວນີ້ ໜ່ວງໆຂຶ້ນມາກາງໜ້າຜາກ ຈະຊິກ່າວຄຳນີ້ກໍໄດ້ ໄດ້ທັງນັ້ນນັ້ນແຫຼະ. ສຳລັບຜູ້ຖ້າທັນເປັນ ກໍຍຶດຕົວນີ້ໄວ້. ແລ້ວຈັ່ງວ່າ ແຕ່ຄຳແປມັນ ຄຳແປກໍຄືວ່າ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະພຸດທະເຈົ້າທຸກພະອົງ, ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະໂພທິປັກກິຍະທຳ ອັນເປັນເຄື່ອງຕັດສະຮູ້ຂອງພະພຸດທະເຈົ້າ, ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະນິບພານ, ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ພົ້ນໄປແລ້ວ ໝາຍເຖິງອະລະຫັນ, ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ເປັນສັບພັນຍູ ຄືຮູ້ສິ້ນທຸກຢ່າງ. ເມຕັນຈະ ສັບພະໂລກັດສະມິງ ພຸດທະສັງ ມັງຄະລັງ ໂລເກ ກໍແປວ່າພະພຸດ ພະທຳ ພະສົງ ມີຄວາມເມດຕາອັນຫາປະມານມິໄດ້. ນີ້ ຂໍຄວາມເມດຕາທັງຫຼາຍເຫຼົ່ານີ້ຈົ່ງຄອບໂລກະທາດໄປ ແດ່ໝູ່ເຮົາສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ. ນັ້ນແຫຼະ ພຸດທະສັງ ມັງຄະລັງ ໂລເກ ເມຕັນຈະ ສັບພະໂລກັດສະມິງ ມານະສຳພາວະເຍ ອະປະລິມານັງ ພຸດໂທ ກຳມັດທາໂມ ກຳມະຈຸຕິ ສຳພຸດໂທ. ກຳໃດໆ ຂໍໃຫ້ອະໂຫສິກຳ ຊຶ່ງກັນແລະກັນ ດ້ວຍອຳນາດແຫ່ງອົງພະສຳມາສຳພຸດທະເຈົ້າເຖີດ. ນີ້ ມັນເປັນທັງຫຼາຍໆຢ່າງຢູ່ໃນນີ້ແຫຼະ ການຕັ້ງຈິດແລກໄວ້ນະ. ຖ້າຊິເວົ້າຕາມຕຳລາກໍເໝືອນກັນກັບນົກຍູງ ປະລິດນົກຍູງ ໂມລະປະລິດນັ້ນແຫຼະ. ເພິ່ນຍັງບໍ່ເວົ້າຫຼາຍ ເພິ່ນເວົ້າແຕ່ໂຕແລກ ເພິ່ນເວົ້າແຕ່ ນະມັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ. ເພິ່ນກ່າວລະລຶກແບບນີ້ ຕື່ນນອນປັບ ເພິ່ນຈະບິນຂຶ້ນໄປເທິງຍອດໄມ້ ປາຍໄມ້ ແລ້ວເພິ່ນກໍກ່າວຄຳນີ້ ການທຳມາຫາກິນທຸກຢ່າງ ເພິ່ນກໍແຄ້ວຄາດປອດໄພ ປືນຜາໜ້າໄມ້ ອັນຕະລາຍໃດໆທັງສິ້ນ ໄມ່ອາດສາມາດທຳອັນຕະລາຍໄດ້. ນີ້ກໍຢ່າງໜຶ່ງ ພວກທະຫານ ພວກຕຳຫຼວດ ຍິ່ງເປັນຕານຳເຂົ້າມາກຳກັບໃຈເຈົ້າຂອງ ໃຫ້ມັນເປັນເຄື່ອງຢູ່ຂອງຄວາມຄິດເຈົ້າຂອງແດ່ ເປັນຄວາມຢູ່ ໃຫ້ມັນເປັນເຄື່ອງຢູ່ຂອງອາລົມຄວາມຮູ້ສຶກເຈົ້າຂອງ. ພວກທະຫານ ພາກັນສວດ ພາກັນທ່ອງເອົາແດ່ ແມ່ນຊິທີແລກດ້ວຍຄວາມເຄົາລົບ ຫຼືບໍ່ດ້ວຍຄວາມເຄົາລົບ ກະທຳໃຫ້ມັນຊິນ ໃຫ້ຈິດມັນມີເຄື່ອງຄິດເຄື່ອງຢູ່ ໃຫ້ມັນຊິນຄິດຢູ່. ໂຕນີ້ພວກທະຫານ ພວກຕຳຫຼວດ ພວກຮັກສາຄົນ ພວກຮັກສາປະເທດ ພວກເສຍສະຫຼະເພື່ອຜູ້ອື່ນ ສ່ວນໜຶ່ງ ເພື່ອຄວາມປອດໄພຂອງຕົນເອງນັ້ນແຫຼະ ອັນໜຶ່ງກໍດີ. ນີ້ຄືສຳລັບອາລົມຈິດແລກ ຫຼືຄວາມຄິດເຖິງແລກ. ແລ້ວມັນກໍຊິໄປ ເວລາທຳການທຳງານກໍຄຸຍເລື່ອງນັ້ນຄຸຍເລື່ອງນີ້ ກໍເປັນທຳມະດາ ເປັນທຳມະດາ. ໂຕເຕະໄປມັ່ງ ເວົ້າພື້ນຄົນມັ່ງ ອັນນັ້ນອັນນີ້ມັ່ງ ສາລະພັດຢ່າງທີ່ວ່າໄປ. ແຕ່ວ່າເວລາເກີດອັນຕະລາຍມາ ດ້ວຍອານຸພາບຕ່າງໆເຫຼົ່ານີ້ ອາດຈະເຮັດໃຫ້ເຮົານັ້ນແຄ້ວຄາດປອດໄພໄດ້. ທີນີ້ແມ່ນວ່າບໍ່ແຄ້ວຄາດປອດໄພ ແມ່ນວ່າມີການຕາຍເກີດຂຶ້ນ ໄປສະຫວັນ ເຂົ້າໃຈບໍ່ລະ? ຖ້າມີການຕາຍເກີດຂຶ້ນ ຖືກເຂົາຍິງຕາຍຊະ ໄປສະຫວັນ ລົດຊົນຕາຍ ຟ້າຜ່າຕາຍ ອີ່ຫຍັງກໍແລ້ວແຕ່ໃນມື້ນັ້ນ ທີ່ເຮົາຕັ້ງ ຈັກວ່າຕັ້ງຈິດແລກ ຕັ້ງຄວາມຄິດເຖິງແລກ ມັນຊິໄປຕາມຄວາມຄິດເຖິງແລກ ຈັ່ງຊີ້. ໂຕນີ້ຊິຄຸມໄວ້ກ່ອນ ມັນມີຜູ້ເຕືອນດອກ. ອັນທີ່ຜູ້ທີ່ເຕືອນກໍຄືພວກເທວະດາທັງຫຼາຍນັ້ນແຫຼະ ເຂົາຊິເຕືອນ ເຂົາຊິບອກທາງໄປດອກ ນັ້ນແຫຼະ. ຖືວ່າເປັນຕາສວດໄວ້ ເຮັດໄວ້ ນຶກເຖິງໄວ້ ຍິ່ງມີຄວາມສັດທາ ຍິ່ງບໍ່ຕ້ອງຫ່ວງໄປແນ່. ພວກທີ່ມີຄວາມເຊື່ອໝັ້ນໃນຕົນເອງ ທົດສອບທົດລອງດີແລ້ວ ທີແລກກໍບໍ່ທັນໄດ້ເຊື່ອ ແຕ່ວ່າເຮັດດູເຂົ້າດູເຂົ້າ ຮູ້ສຶກວ່າຊີວິດນີ້ປອດໄພຈາກໃດໆທັງສິ້ນ ປອດໄພ ອັນຕະລາຍໃດໆ ອຸບັດຕິເຫດໃດໆ ເລື່ອງລາວຫຼາຍໆຕ່າງໆ ຜ່ານມາໄດ້ ເກີດຄວາມໝັ້ນໃຈຕົວະ ເພາະວ່າເຮົາພິສູດດ້ວຍຕົວເຮົາເອງ. ນັ້ນແຫຼະ ຈຶ່ງບອກວ່າຄວາມຄິດແລກ ຄວາມຄິດເຖິງແລກ ຕັ້ງໄວ້ແບບນີ້. ສຳລັບຜູ້ຊົງຊານໄປແລ້ວກໍຊົງໄປ ເຮັດໄປ. ພວກນີ້ຖ້າຊົງຊານໄປແລ້ວ ພົມມະໂລກ ພວກນີ້ ການຊົງຊານນີ້ມັນຊິເໜືອກັນຢູ່. ນັ້ນແຫຼະ ຈຶ່ງບອກວ່າມັນມີຄວາມພະຍາຍາມເປັນສອງລະບົບ. ພວກໜຶ່ງບໍ່ທັນໄດ້ເຮັດໄດ້ກໍທ່ອງອັນນີ້ໄປກ່ອນ ທ່ອງຄວາມນອບນ້ອມຄິດເຖິງໄປກ່ອນ ຕັ້ງຈິດແລກໄປກ່ອນ. ພວກເຮັດໄດ້ແລ້ວນີ້ກໍຕ້ອງມີຄວາມພະຍາຍາມເພີ່ມມາອີກ ໝາຍເຖິງເຂົາພະຍາຍາມມາແລ້ວ ເຂົາເປັນແລ້ວ. ພວກນີ້ຕາຍແລ້ວລະຫວ່າງໃດກໍແລ້ວແຕ່ ໄປພົມມະໂລກເບິດ. ແຕ່ວ່າຊິຊັ້ນໃດຊັ້ນໜຶ່ງກໍຂຶ້ນຢູ່ກັບກຳລັງຂອງຕົວເອງ ໄດ້ມາກໄດ້ນ້ອຍ ຂຶ້ນຢູ່ກຳລັງຕົວເອງ. ນີ້ແຫຼະ ເປັນຫຍັງຄືເນັ້ນແນວມື້ນີ້ ຢາກໃຫ້ທຸກຄົນປອດໄພຈາກວັດຕະ. ພວກເຮັດເປັນແລ້ວ ພະຍາຍາມ ອາລົມຈິດສຸດທ້າຍກ່ອນທີ່ຈະຫຼັບ ມັນກໍບໍ່ຕ່າງຈາກອາລົມຈິດສຸດທ້າຍກ່ອນທີ່ຈະຕາຍເດີ. ເຂົ້າໃຈບໍ່ລະ? ພວກເຮົາເຖິງຂັ້ນພາວະນາແລ້ວນີ້ ບໍ່ຄິດເຖິງໃດ ໄມ່ຄິດເຖິງສິ່ງໃດໆທັງສິ້ນ. ບໍ່ຄິດເຖິງອະດີດ ບຸກຄົນ ສັດ ສິ່ງຂອງ ລູກເຕົ້າເຫຼົ່າຫຼານ ຊັບສົມບັດ ຕະຫຼອດເງິນທອງ ອະນາຄົດ ບໍ່ມີ ອະດີດບໍ່ມີ ອະນາຄົດບໍ່ມີ ມັນເປັນນິບພານເດ້. ນັ້ນແຫຼະ ລົມຫາຍໃຈມັນບໍ່ມີຮູບຮ່າງຕົວຕົນເດ້ ມັນແຄ່ຄວາມຮູ້ສຶກຊື່ໆ. ນັ້ນແຫຼະ ອາລົມຈິດສຸດທ້າຍກ່ອນທີ່ຈະຫຼັບກໍສຳຄັນ ມັນບໍ່ຕ່າງຈາກອາລົມຈິດສຸດທ້າຍກ່ອນທີ່ຈະຕາຍເດ້. ນັ້ນແຫຼະ ຈຶ່ງວ່າເນັ້ນຢ້ຳພວກພາວະນາແລ້ວນະ. ສ່ວນຄົນບໍ່ທັນໄດ້ພາວະນາ ບາດນີ້ກໍໃຫ້ເຮັດບໍ່ທັນໄດ້ເປັນ ຈຶ່ງຊົງຊານຈັບອາການປີຕິບໍ່ທັນໄດ້ເປັນ ລາລົມບໍ່ທັນເປັນ ກໍທ່ອງອັນນີ້ໄປກ່ອນ ນະມັດຖຸພຸດທານັງ ນັ້ນແຫຼະ. ມັນວ່າແມ່ນຫາກະມາມີໃນພະພຸດທະເຈົ້າອົງນີ້ອົງດຽວເດ້. ມີມາຕະຫຼອດເທົ່າໃດລະ ພຸດທະເຈົ້າທັງໝົດທັງສິ້ນເທົ່າໃດ 70 ໂກດ ອີ່ຫຍັງເພິ່ນວ່າໄປນັ້ນແຫຼະ. ມີມາຫຼາຍກວ່ານີ້ເດ້. ມັນເປັນຄວາມເຄົາລົບນອບນ້ອມ ບໍ່ໄດ້ທ່ອງເພື່ອຂັງ ບໍ່ໄດ້ທ່ອງເພື່ອໃດໆທັງສິ້ນ ແຕ່ວ່າເປັນການລະລຶກນຶກເຖິງ ເປັນການວາງຈິດ ວາງຄວາມຄິດນະ ຈິດແລກ ຄວາມຄິດແລກ ໃຫ້ມັນຕັ້ງຕົງໄປທາງນັ້ນ ໄປທາງດີ. ສ່ວນຈິດແລກ ໂອ້ ມື້ອື່ນເງິນເດືອນຊິອອກແລ້ວເວີຍ ເປດ ເຂົ້າໃຈບໍ່ນີ້? ດີໃຈເງິນເດືອນຊິອອກ ຫຼືຄິດເຖິງໝູ່ແບບນັ້ນແບບນີ້ ນັ້ນແຫຼະ ເລືອກວ່າຢູ່ໃນອະບາຍ. ຄວາມຄິດນີ້ເຮົາຊິໝູນວົນ ສັບສົນວຸ່ນວາຍຢູ່ໃນອະບາຍຍະພູມເດ້. ບາງຄັ້ງກໍຈິດກໍເປັນເປດບ້າງ ຢາກໄດ້ ບາງຄັ້ງກໍໂມໂຫບ້າງ ນະລົກເດ້ນະ ສັດນະລົກເດ້ ທີ່ກໍຫຼົງຕົນເອງ ຫຼົງຫຼາຍໆຢ່າງບ້າງ. ນັ້ນແຫຼະສັດເດຍລະສານ ທີ່ຄິດເຖິງບຸນນີ້ໜ້ອຍນັກໜ້ອຍໜາ. ເລີຍວ່າຕ້ອງໃຫ້ທຸກຄົນຕັ້ງຈິດແລກໄວ້ ຕັ້ງຄວາມຄິດແລກເອົາໄວ້. ບໍ່ແນ່ ມັນອາດໄປຕາມຄວາມຄິດແລກ. ທຳໃຫ້ບ່ອຍ ທຳໃຫ້ມາກ ເກີດຄວາມເຄີຍຊິນແລ້ວ. ໃນຂະນະທີ່ເຮົາທ່ອງຢູ່ນັ້ນນະ ທີ່ເຮົານຶກເຖິງນະມັດຖຸພຸດທານັງ ນະມັດຖຸໂພທິຍາຢູ່ນັ້ນນະ ຈິດມັນສະຫງົບແລ້ວເດ້ນັ້ນ ສະຫງົບຈາກອຸປະກິເລດ. ມັນບໍ່ໄດ້ໄປຄິດເຖິງຄວາມຢາກໄດ້ ຢາກດີ ຢາກມີ ຢາກເປັນ ໄປຂ້າຜູ້ໃດ ໄປຊັງໃຜເດ້ ອັນນັ້ນ. ນັ້ນແຫຼະ ຊ່ວງນັ້ນແຫຼະ ຊ່ວງມັນເກີດເປັນບຸນ. ບຸນຄືຄວາມສະຫງົບເຢັນ ປາສະຈາກຄວາມຢາກໄດ້ ຢາກດີ ຢາກມີ ຢາກເປັນ ນັ້ນແຫຼະບຸນ. ນັ້ນແຫຼະ ບຸນເກີດຈາກການສວດມົນພາວະນາ ທີ່ເຂົາເຈົ້າວ່າ ຄວາມໝາຍຂອງບຸນຄືຄວາມສະຫງົບເຢັນ. ຄວາມໝາຍຂອງບາບ ເຮົາຮ້ອນກະວົນກະວາຍ ຮ້ອນຮົນໃນຈິດໃຈເຈົ້າຂອງ ເພິ່ນເລີຍເອີ້ນເຮົາຮ້ອນກະວົນກະວາຍ. ຄວາມໝາຍຂອງບຸນຄືສະຫງົບເຢັນ. ບຸນອັນເກີດຈາກການໃຫ້ທານ ໃຫ້ທານແລ້ວ ບໍ່ຫວັງຜົນໃນທານ ບໍ່ມີຄວາມຄິດຜູກພັນໃນທານ ຈັກວ່າຜູກພັນໃນທານ ແລກນັ້ນແລກນີ້ ຫຼືແມ້ກະທັ່ງ ເພິ່ນຊິໃຊ້ໃຫ້ກູບໍ່ນໍ ເນຍ ເຫັນບໍ່ນີ້? ຫຼືວ່າໄປກຳນົດວ່າໃຫ້ເພິ່ນໃຊ້ນັ້ນໃຊ້ນີ້ ອັນນີ້ຊ່ອຍຄ່ານ້ຳຄ່າໄຟອາຈານເດີ ນີ້ບໍ່ຕ້ອງ ວ່າຕ້ອງກຳນົດ. ນີ້ເອີ້ນວ່າຫວັງຜົນໃນທານ ມີຈິດຜູກພັນໃນຜົນແຫ່ງທານ ເຂົ້າໃຈບໍ່? ທານໄປແລ້ວ ແລ້ວນະ ເພິ່ນຊິໄປເຮັດຫຍັງກະຊ່າງນີ້. ເວລາຄົນທານມານີ້ ຫຼວງພໍ່ບອກ ຢ່າເວົ້າ ທຸກຢ່າງ ທຸກຢ່າງກໍຍັງບອກໄວ້ວ່າຢ່າປາກ. ຈິດມັນໄປພັນ ໄປຜູກ. ບາງທີກໍຖວາຍອັນ ຄືຈັ່ງຖວາຍຜ້າຫຼວງພໍ່ຈັ່ງຊີ້ ອາຈານໃສ່ໃຫ້ແດ່ເດີ ນີ້ນະ ມັນເປັນພັນໆຜືນ ມັນຊິໄປໃສ່ໄດ້ຈັ່ງໃດ? ເຂົ້າໃຈບໍ່ລະ? ນີ້ຄວາມໝາຍວ່າໃຫ້ຖວາຍແດ່ໝູ່ສົງ. ມັນມີອານຸພາບຫຼາຍກວ່າອາຈານຜູ້ດຽວພຸ້ນ. ຄະນະສົງ ໝູ່ສົງ ໝູ່ໃຫຍ່ນີ້ນະ ມັນກວ້າງ. ຖືວ່ານະ ຖ້າເປັນດວງອາທິດ ຄະນະສົງໝູ່ໃຫຍ່ແສງດັ່ງອາທິດ. ຫຼວງພໍ່ມັນຄືດາວນ້ອຍໆອັນດຽວໜຶ່ງ ຊິມາຢາກໃຫ້ເພິ່ນໃສ່ເຮັດຫຍັງ? ມັນເປັນພັນໆຜືນ ໃສ່ບໍ່ໄດ້ ທັບຄໍຕາຍ. ແຕ່ວ່າລະ ແຕ່ວ່າໂດຍຄວາມໝາຍນີ້ຄື ຢາກໃຫ້ທຸກຄົນນະ ບໍ່ມີຈິດຜູກພັນໃນທານ ບໍ່ຕ້ອງໄປຫວັງຜົນໃນທານ ບໍ່ຕ້ອງໄປກຳນົດໃຫ້ເພິ່ນໃຊ້ນັ້ນນີ້. ຄວາມໝາຍນັ້ນ ຂາດອອກເລີຍ ວ່າງເປົ່າ ຮູ້ຈັກບໍ່ລະ? ທານແບບວ່າງໆ ທານຄືເຮົາໄປຖ່າຍນີ້ແໝ ເນາະ. ມີຜູ້ໃດຄິດເຖິງຂີ້ຢູ່ໃນສ້ວມຢູ່ບໍ່ດຽວນີ້? ທານແບບນັ້ນແໝ ມີແຕ່ຟ້າວລ້າງຟ້າວໜີ ບໍ່ຄິດເຖິງຕົວ ເຂົ້າໃຈບໍ່ລະ? ເອົາ ພໍບາດນີ້ ກິນເຂົ້າແຊບແລ້ວນີ້ ດ່າຄົນ.